ສະຫວັດດີຄັບນັກຮຽນ, ນັກສຶກສາທີ່ໜ້າຮັກທຸກໆຄົນ. ຄູຊື່ ຄູສານິດ ທອງພູນ, ຄູສອນຢູ່ປະຈຳພະແນກວິຊາຊ່າງຍົນ. ເທີມນີ້ຄູໄດ້ຮັບມອບໝາຍໃຫ້ສອນໃນລາຍວິຊາງານເຄື່ອງຍົນດີເຊນ. ເລື່ອງເຄື່ອງມືພື້ນຖານທີ່ຄວນມີໃນການສ້ອມລົດຍົນເບື້ອງຕົ້ນ. ມີເຄື່ອງມືບາງຢ່າງທີ່ເຮົາຄວນມີຕິດໄວ້ນະຄັບ. ຢ່າງແລກເລີຍຄືປະແຈ ຊຶ່ງມີຫຼາຍຂະໜາດ ໃຊ້ສຳລັບຂັນນອດຕ່າງໆ. ຕໍ່ມາຄືໄຂຄວງ ທັງແບບແບນ ແລະ ແບບແຊກ ໃຊ້ສຳລັບຂັນສະກຣູ. ຄີມກໍສຳຄັນໄມ່ແພ້ກັນ ມີຫຼາຍຊະນິດ ເຊັ່ນ ຄີມປາກຈິງຈົກ ແລະ ຄີມຕັດ. ນອກຈາກນີ້ ເຮົາຍັງຕ້ອງມີແມ່ແຮງ ແລະ ຂາຕັ້ງ ເພື່ອໃຊ້ຍົກ ແລະ ຮອງຮັບລົດຢ່າງປອດໄພຂະນະສ້ອມ. ຊຸດບລັອກກໍເປັນເຄື່ອງມືທີ່ສະດວກມາກສຳລັບຂັນນອດ ແລະ ໂບນ. ແລະ ສຸດທ້າຍ ມີເຕີໄຟຟ້າ ໃຊ້ສຳລັບຕວດສອບລະບົບໄຟຟ້າໃນລົດໄດ້ຢ່າງແມ່ນຍຳຄັບ. ເລື່ອງການຕວດສອບຂອງເຫຼວໃນລົດຍົນ. ໃນສ່ວນຂອງການດູແລລົດຍົນ ເຮົາຕ້ອງໃສ່ໃຈກັບການຕວດສອບຂອງເຫຼວຕ່າງໆໃນລົດດ້ວຍນະຄັບ. ເລີ່ມຈາກນ້ຳມັນເຄື່ອງ, ເຮົາຄວນຕວດສອບລະດັບ ແລະ ປ່ຽນຖ່າຍຕາມໄລຍະເວລາທີ່ກຳນົດ. ຕໍ່ມາຄືນ້ຳຫຼໍ່ເຢັນ ຊຶ່ງສຳຄັນໃນການປ້ອງກັນໄມ່ໃຫ້ເຄື່ອງຍົນຮ້ອນເກີນໄປ. ນ້ຳມັນເບຣກກໍສຳຄັນຕໍ່ລະບົບເບຣກ, ຕ້ອງຕວດສອບວ່າໄມ່ມີການຮົ່ວຊຶມ. ນອກຈາກນີ້ຍັງມີນ້ຳມັນພວງມາໄລພາວເວີ ທີ່ຊ່ວຍໃຫ້ເຮົາໝູນພວງມາໄລໄດ້ງ່າຍຂຶ້ນ. ແລະ ສຸດທ້າຍ ນ້ຳສີດກະຈົກກໍຄວນເຕີມເມື່ອເຫຼືອໜ້ອຍ ເພື່ອໃຫ້ເຮົາມີທັດສະນະວິໄສທີ່ດີໃນການຂັບຂີ່ຄັບ. ປ່ຽນຢາງລົດຍົນ. ການປ່ຽນຢາງລົດຍົນເປັນທັກສະທີ່ສຳຄັນທີ່ທຸກຄົນຄວນທຳໄດ້ນະຄັບ. ໜຶ່ງ, ຂັ້ນຕອນແລກຄືຖອດຢາງເກົ່າ ໂດຍໃຊ້ແມ່ແຮງຍົກລົດ ແລະ ຂັນນອດອອກຢ່າງລະມັດລະວັງ. ໜຶ່ງ, ຫຼັງຈາກນັ້ນ ຕວດສອບສະພາບຢາງ, ດູວ່າດອກຢາງສຶກຫຼໍ ຫຼື ມີຮອຍແຕກຮ້າວຫຼືໄມ່. ໜຶ່ງ, ເມື່ອໃສ່ຢາງອາໄຫຼ່ແລ້ວ ໃຫ້ເຕີມລົມຢາງຕາມແຮງດັນທີ່ຜູ້ຜະລິດແນະນຳ. ໜຶ່ງ, ນອກຈາກນີ້ ເຮົາຍັງຄວນສະຫຼັບຢາງເປັນປະຈຳ ເພື່ອຍືດອາຍຸການໃຊ້ງານ ແລະ ຄວາມສົມດຸນຂອງຢາງ. ໜຶ່ງ, ແລະ ສຸດທ້າຍ ຄວນຖ່ວງລໍ້ ເພື່ອລົດການສັ່ນສະເທືອນ ແລະ ເພີ່ມຄວາມປອດໄພໃນການຂັບຂີ່ຄັບ. ເລື່ອງການດູແລຮັກສາລະບົບເບຣກ. ລະບົບເບຣກເປັນສ່ວນທີ່ສຳຄັນມາກຕໍ່ຄວາມປອດໄພໃນການຂັບຂີ່. ເຮົາຈຶ່ງຄວນດູແລຮັກສາຢ່າງສະໝ່ຳສະເໝີ. ສິ່ງທີ່ຕ້ອງທຳຄື ຕວດສອບຜ້າ ແລະ ຈານເບຣກ ດູວ່າມີຄວາມໜາພຽງພໍຫຼືໄມ່ ແລະ ມີຮອຍສຶກຫຼໍອາໄຫຼ່ຫຼືໄມ່. ນອກຈາກນີ້ ເຮົາຄວນສັງເກດອາການຜິດປົກກະຕິ ເຊັ່ນ ສຽງດັງ ຫຼື ເບຣກໄມ່ຕອບສະໜອງ. ຫາກຜ້າເບຣກໝົດ ກໍຕ້ອງປ່ຽນຜ້າເບຣກໃໝ່, ຊຶ່ງຖ້າມີຄວາມຮູ້ ແລະ ປະສົບການ ກໍສາມາດທຳເອງໄດ້. ແລະ ສຸດທ້າຍ ຢ່າລືມເຕີມນ້ຳມັນເບຣກ. ຢ່າປ່ອຍໃຫ້ລະດັບນ້ຳມັນເບຣກຕ່ຳເກີນໄປນະຄັບ. ເລື່ອງການດູແລຮັກສາລະບົບໄຟຟ້າ. ລະບົບໄຟຟ້າກໍເປັນອີກສ່ວນສຳຄັນຂອງລົດຍົນທີ່ເຮົາຕ້ອງດູແລ. ເລີ່ມຈາກການຕວດສອບແບັດເຕີຣີ, ລູກຂົ້ວ ແລະ ລະດັບນ້ຳກັ່ນ. ຫາກມີຄາບເກືອ ຫຼື ອອກຊີເດຊັນ ກໍຄວນທຳຄວາມສະອາດຂົ້ວ. ນອກຈາກນີ້ ເຮົາຄວນຕວດສອບຟິວ ແລະ ປ່ຽນຟິວທີ່ຂາດທັນທີ. ແລະ ສຸດທ້າຍ ຕວດສອບໄຟສ່ອງສະຫວ່າງ ທັງໄຟໜ້າ, ໄຟທ້າຍ ແລະ ໄຟລ້ຽວ ໃຫ້ແນ່ໃຈວ່າໃຊ້ງານໄດ້ປົກກະຕິຄັບ. ເລື່ອງການປ່ຽນຖ່າຍນ້ຳມັນເຄື່ອງ. ການປ່ຽນຖ່າຍນ້ຳມັນເຄື່ອງເປັນປະຈຳຈະຊ່ວຍໃຫ້ເຄື່ອງຍົນທຳງານໄດ້ດີ ແລະ ມີອາຍຸການໃຊ້ງານຍາວນານ. ນ້ຳມັນເຄື່ອງມີຫຼາຍປະເພດ ເຊັ່ນ ນ້ຳມັນສັງເຄາະ, ກຶ່ງສັງເຄາະ ແລະ ທຳມະດາ. ເຮົາຄວນເລືອກເບີຄວາມໜືດຂອງນ້ຳມັນໃຫ້ເໝາະສົມກັບສະພາບອາກາດ ແລະ ປະເພດຂອງເຄື່ອງຍົນ. ໃນສ່ວນຂອງຂັ້ນຕອນການປ່ຽນຖ່າຍ ກໍຄືການລະບາຍນ້ຳມັນເກົ່າອອກໃຫ້ໝົດ, ເຕີມນ້ຳມັນໃໝ່ ແລະ ປ່ຽນກຣອງນ້ຳມັນເຄື່ອງດ້ວຍ. ແລະ ທີ່ສຳຄັນ, ເມື່ອຖ່າຍນ້ຳມັນເຄື່ອງເກົ່າອອກມາແລ້ວ, ຕ້ອງກຳຈັດນ້ຳມັນເກົ່າຢ່າງປອດໄພ ແລະ ເປັນມິດກັບສິ່ງແວດລ້ອມນະຄັບ. ເລື່ອງການແກ້ໄຂບັນຫາເບື້ອງຕົ້ນ. ເມື່ອລົດມີບັນຫາ, ເຮົາສາມາດແກ້ໄຂບັນຫາເບື້ອງຕົ້ນໄດ້ດ້ວຍຕົວເອງໃນບາງກໍລະນີນະຄັບ. ເຊັ່ນ, ຖ້າລົດສະຕາດໄມ່ຕິດ, ອາດເກີດຈາກແບັດເຕີຣີເສື່ອມ ຫຼື ລະບົບສະຕາດມີບັນຫາ, ກໍລອງຕວດສອບດູ. ຖ້າເຄື່ອງຍົນມີສຽງດັງ, ອາດມີບັນຫາຫຼາຍຈຸດ, ຕ້ອງຕວດສອບຢ່າງລະອຽດ. ຖ້າລົດສັ່ນສະເທືອນ, ອາດຕ້ອງເຊັກລະບົບຊ່ວງລ່າງ ແລະ ລໍ້. ແລະ ຖ້າມີໄຟເຕືອນຂຶ້ນບົນໜ້າປັດ, ໃຫ້ເຮົາອ່ານຄູ່ມືລົດ ຫຼື ໃຊ້ສະແກນເນີເພື່ອ ເລື່ອງແຫຼ່ງຂໍ້ມູນເພີ່ມເຕີມ. ຫາກຕ້ອງການຂໍ້ມູນເພີ່ມເຕີມກ່ຽວກັບການສ້ອມລົດຍົນ, ເຮົາສາມາດຫາຂໍ້ມູນໄດ້ຈາກຫຼາຍແຫຼ່ງນະຄັບ. ເລີ່ມຈາກຄູ່ມືປະຈຳລົດ, ຊຶ່ງມີຂໍ້ມູນສຳຄັນສະເພາະລຸ້ນລົດຂອງເຮົາ. ນອກຈາກນີ້ຍັງມີເວັບໄຊ ແລະ ຢູທູບ ທີ່ມີວິດີໂອ ແລະ ເຄັດລັບການສ້ອມລົດມາກມາຍໃຫ້ເຮົາໄດ້ຮຽນຮູ້ຟຣີ. ແລະ ສຸດທ້າຍ, ຫາກເຈີບັນຫາຍາກເກີນກວ່າຈະແກ້ໄຂເອງໄດ້, ກໍຄວນປຶກສາຊ່າງຍົນຜູ້ຊ່ຽວຊານເພື່ອຂໍຄຳແນະນຳຄັບ. ເລື່ອງສະຫຼຸບ ແລະ ຂໍ້ຄວນຈຳ. ໂດຍສະຫຼຸບນະຄັບ, ການບຳລຸງຮັກສາລົດຍົນສະໝ່ຳສະເໝີ ຈະຊ່ວຍເພີ່ມຄວາມປອດໄພ ແລະ ປະຢັດຄ່າໃຊ້ຈ່າຍໃນໄລຍະຍາວ. ການຮຽນຮູ້ ແລະ ຝຶກຝົນທັກສະການສ້ອມລົດເບື້ອງຕົ້ນ ຈະຊ່ວຍເພີ່ມຄວາມໝັ້ນໃຈໃນການດູແລລົດຂອງເຮົາ. ແລະ ທີ່ສຳຄັນ, ເມື່ອໄມ່ແນ່ໃຈ ຫຼື ເຈີບັນຫາທີ່ຊັບຊ້ອນ, ຄວນປຶກສາຊ່າງມືອາຊີບ ເພື່ອຄວາມປອດໄພ ແລະ ຖືກຕ້ອງນະຄັບ. ຫວັງວ່າສະຄຣິບນີ້ຈະເປັນປະໂຫຍດໃນການນຳສະເໜີຂອງຄຸນນະຄັບ. ຫາກມີຄຳຖາມເພີ່ມເຕີມ, ບອກໄດ້ເລີຍນະຄັບ.